ହେଲୋ ଗାଇସ୍, ତ କେନ୍ତା ଅଛସ୍? ମୁଇଁ ମିଶା ଭଲ୍ ଅଛି, ତମେ ମିଶା ଭଲ୍ ରହବାସ୍। ତ ଗାଇସ୍, ଜୟ ଜୁହାର, ଜୟ ଜଗନ୍ନାଥ, ଜୟ ଆଦିବାସୀ। ତ ଗାଇସ୍, ତମେ ଥମ୍ବନେଲ୍ ଦେଖୁର୍ ଜାନି ରହବାସ୍ କୋନ୍ ଟପିକ୍ ନେ ଭିଡ଼ିଓ ଅଛି। ତ ଗାଇସ୍, ତମେ ଦେଖି ରହବାସ୍ ପବିତ୍ର କଚିମ ଅଫିସିଆଲ ତାଙ୍କର୍ ଚ୍ୟାନେଲ୍ ନେ କମେଡି ଭିଡ଼ିଓ ମନ ଲଗେ କେନ୍ତା କରି ତାଙ୍କର୍ ଭିଡ଼ିଓ লগର୍ ପୋଷ୍ଟର ବନାବେ, ପୁରା ଭୟଙ୍କର ଷ୍ଟାଇଲ୍ ନେ ରୁହେ। ତ ଗାଇସ୍, ମୁଇଁ ତମକେ ଆଜି ଶିଖାଇବି କେନ୍ତା କରି ସେ କମେଡି ଭିଡ଼ିଓର ପୋଷ୍ଟର ବନାବା। ତ ଗାଇସ୍, ଭିଡ଼ିଓ ଟିକେ ଲମ୍ବା ହେସି, ଭିଡ଼ିଓ ଲାଷ୍ଟ ଯାକ ଦେଖା ହେଲା, ଭିଡ଼ିଓ ଲାଷ୍ଟ ଯାକ ଦେଖା, ସ୍କିପ୍ ନାଇଁ କରା, ତମେ ସରତଲେ ଦେଖା ହେଲା। ଯଦି ଆମର୍ ଚ୍ୟାନେଲ୍ ଲଗେ ନୂଆ କରି ଆଇଲା ଚିସ୍, ଆମର୍ ଚ୍ୟାନେଲ୍କେ ଲାଇକ୍ କରା, ସେୟାର କରା, କମେଣ୍ଟ କରା ଆର୍ ସବସ୍କ୍ରାଇବ୍ କରା। କାଏଁ କାଜେ ବୋଲେ ଏନ୍ତି ରିଲେଟେଡ୍ ଭିଡ଼ିଓ ତମର୍ ଲଗେ ମିଲସି। ତ ଗାଇସ୍, ବେଶୀ ଡେରି ନାଇଁ କରୁ, ଚାଲା ଭିଡ଼ିଓକେ ଷ୍ଟାର୍ଟ କରୁ। ତ ଭାଇମାନେ, ତମର୍ ପାଖେ ପିକ୍ସାଲ୍ବ ଆପ୍ସ ନିଏ ବୋଲେ ତମେ ପ୍ଲେ ଷ୍ଟୋର୍ ନେ ଯାଇକରି ଡାଉନଲୋଡ୍ କରବାସ୍। ଦେଖିପାରୁଥିବ ମୋର୍ ପାଖେ ଅଛି, ତାକେ ଓପେନ୍ କରବି। ଦେଖା, ତାଙ୍କେ ଓପେନ୍ କରଲି। ଓପେନ୍ କରି ସାରଲା ପରେ ଏନ୍ତି ଗୋଟେ ପେଜ୍ ଆଇସି, ଓକେ ମାରିଦେବାସ୍। ତାରପରେ ନ୍ୟୁ ଟେକ୍ସଟ ଅଛି, ଉପରେ ଡିଲିଟ୍ ଅପସନ୍ ଅଛି, ଦେଖି ପୁରା ଡିଲିଟ୍ କରିଦେବାସ୍। ହେଇଗଲା। ତମର୍ ଫୋନ୍କେ ଟିକେ ରୋଟେଟ୍ କରବାସ୍, ରୋଟେଟ୍ କରଲେ ଭଲ୍ ହେସି। ରୋଟେଟ୍ କରି ସାରଲା ପରେ ଥ୍ରୀ ଡଟ୍ ଦେଖି ପାରୁଥିବ, ସେ ସାଇଡ୍ ନେ ଅଛି, ଥ୍ରୀ ଡଟ୍ ନେ କ୍ଲିକ୍ କରବାସ୍, ଇମେଜ୍ ସାଇଜ୍ ଲଗେ ଯିବାସ୍, କଷ୍ଟମ୍ ନେ ଯାଇକରି ୟୁଟ୍ୟୁବ୍ ଥମ୍ବନେଲ୍, ଆମେ ୟୁଟ୍ୟୁବ୍ କାଜେ ବନାଇବୁ କି ନାଇଁ, ତାର୍ କାଜେ ୟୁଟ୍ୟୁବ୍ ଥମ୍ବନେଲ୍, ଫେସବୁକ୍ ଥମ୍ବନେଲ୍ ସବୁ ଅଛି। ତ ଆମେ ୟୁଟ୍ୟୁବ୍ କାଜେ ବନାଇବୁ, ୟୁଟ୍ୟୁବ୍ ଥମ୍ବନେଲ୍ ନେ କ୍ଲିକ୍ କରବୁ, ଆର୍ ଓକେ ମାରିଦେବୁ। ତ ହେଇଗଲା ଡନ୍। ତାରପରେ ଦେଖି ପାରୁଥିବ ପ୍ଲସ୍ ଚିହ୍ନ ଅଛି, ପ୍ଲସ୍ ଚିହ୍ନ ଲଗେ କ୍ଲିକ୍ କରବାସ୍, ଫ୍ରମ୍ ଗ୍ୟାଲେରୀ, ଫ୍ରମ୍ ଗ୍ୟାଲେରୀ ଯାଇକରି ପାରୁଥିବ ମୁଇଁ ଏଡିଟ୍ କରିଲିଛେ। ତ ଚାଲା ରାଇଟ୍ ଲଗେ କ୍ଲିକ୍ କରିଦେବାସ୍, କ୍ରପ୍ ନାଇଁ କରବାସ୍, ଡାଇରେକ୍ଟ ଗୋଲ୍ ପରେ ଅଛି, କ୍ଲିକ୍ କରବାସ୍, ତଲେ ଯିବାସ୍, ଆର୍ ଇ ସାଇଜ୍ ଅଛି ଦେଖି ପାରୁଥିବ, ସାଇଜ୍ ଲଗେ କ୍ଲିକ୍ କରବାସ୍, ଆର୍ ଦୁଇଟାକୁ ବଢ଼େଇ ଦେବାସ୍। ବଢ଼େଇ ଦେଲାସ୍ ବୋଲେ ତାର୍ ମାନେ ଯାଏସି ହେଲା। ରାଇଟ୍ ଲଗେ କ୍ଲିକ୍ କରବାସ୍, ଇ ଫଟୋ ଏନେ ଆନେ ନାଇଁ ଯାଏ, ତାର୍ କାଜେ ଲକ୍ କରିଦେବାସ୍। ଏଇ ସାଇଡ୍ ନେ ଦେଖି ପାରୁଥିବସ୍ ଲକ୍ ଚିହ୍ନ ଅଛି, ଲକ୍ କରିଦେବାସ୍। କାଏଁ କାଜେ ବୋଲେ ତମର୍ ଫଟୋ ଏନେ ଆନେ ନାଇଁ ଯାଏ। ତ ଏବେ ଟେକ୍ସଟ ଦେଇଦେବୁ ନେ, ଟେକ୍ସଟ। ଚାଲା, ଏଇ A ଲଗେ କ୍ଲିକ୍ କରବାସ୍, ଟେକ୍ସଟ ଅଛି, ଟେକ୍ସଟ ଲଗେ କ୍ଲିକ୍ କରବାସ୍। ତମର୍ କୋନ୍ ଟପିକ୍ ନେ କୋନ୍ ରିଲେଟେଡ୍ ଭିଡ଼ିଓ ଅଛି, କମେଡି ଭିଡ଼ିଓ, ସେ ରିଲେଟେଡ୍ ନାଁ ଦେବାସ୍। ମୁଇଁ ଦେବି ସେ ଟାଇମ୍ ପାସ୍ ଲଭର୍। ଦେଖି ପାରୁଥିବସ୍ ଟାଇମ୍ ପାସ୍ ଲଭର୍ ହେଇଗଲା, ଡନ୍ ମାରିଦେବାସ୍, ତାରପରେ ଓକେ। ଆର୍ ଇ ସାଇଡ୍ ନେ ଯିବାସ୍, ସାଇଜ୍ ଅଛି, ଟିକେ ସାଇଜ୍କେ ବଢ଼େଇ ଦେବାସ୍, ତମର୍ ଆଡ଼ଜଷ୍ଟମେଣ୍ଟ କରବା କାଜେ। ଆର୍ ଇ କୋନ୍ ଲଗେ ଦେବାସ୍, ଆଉ ଲଗେ ନେଇ ଦେବାସ୍, ନେଇ କରି ଫଣ୍ଟ ଚେଞ୍ଜ କରବାସ୍, ଫଣ୍ଟ ଦେଖି ପାରୁଥିବସ୍, ଫଣ୍ଟ ଲଗେ କ୍ଲିକ୍ କରବାସ୍। ଫଣ୍ଟ ଲଗେ କ୍ଲିକ୍ କରି ସାରଲା ପରେ ମାଇ ଫଣ୍ଟ ନେ ଯିବାସ୍, ମାଇ ଫଣ୍ଟ ଦେଖି ପାରୁଥିବସ୍, ମାଇ ଫଣ୍ଟ ଲଗେ ଆଇଲି, କେତେକ ସୁନ୍ଦର ଷ୍ଟାଇଲ୍ ନେ ଅଛି, ଦେଖି ପାରୁଥିବସ୍, ଟାଇମ୍ ପାସ୍ ଲଭର୍। ଟିକେ ରୁହା ଗାଇସ୍, ଇ ସାଇଡ୍ ନେ ଟିକେ ନାଇଁ ଆଇଲା, ଟେକ୍ସଟ ନେ ଯାଇକରି, ଏଥର ଯାଏସି। ଦେଖି ପାରୁଥିବସ୍ ଟାଇମ୍ ପାସ୍ ଲଭର୍ ହେଇଗଲା। ତ ଆମେ ଏଥି କଲର୍ ଦେବୁ, କଲର୍ ତଲେ ଯିବାସ୍, କଲର୍ ଅଛି ଦେଖି ପାରୁଥିବସ୍, ତୁମେ ଯେନ୍ତି କଲର୍ ଦେଇପାରସ୍, ତୁମର ମନ ଇଚ୍ଛା, ତୁମକେ ଯୋନ୍ଟା ପସନ୍ଦ ଲାଗ୍ସି ସେ ଅନୁସାରେ ଦେଇପାରବାସ୍। ତ ଚାଲା ମୁଇଁ କୋନ୍ କଲର୍ ଦେଲେ ହେସି, ଦେଖିବି ତା, ୟେଲୋ କଲର୍ ଦେଲେ ବଢ଼ିଆ ହେସି। ଦେଖି ପାରୁଥିବସ୍ ୟେଲୋ କଲର୍ ଦେଲି। ଏଲେ ଆକ୍ଚୁଆଲି ଏଲେ ମିଶା ଭଲ୍ ନାଇଁ ଦେଖେ, ଡ୍ର ଦେବାକୁ ପଡ଼୍ସି, ଡ୍ର। ଦେଖି ପାରୁଥିବ, ଟିକେ ପରେ ଦେବା, ଟାଇମ୍ ପାସ୍ ଲଭର୍ ଡ୍ର ହେଇଗଲା। ତ ଏଲେ ଏବେ ମୁଇଁ ଟିକେ ଥମ୍ବନେଲ୍ ଆଟ୍ରାକ୍ଟିଭ୍ ନାଇଁ ଦେଖେ। ତ ଗାଇସ୍, ଆର୍ ଟେକ୍ସଟ ଲଗେ କ୍ଲିକ୍ କରବାସ୍, ଆର୍ ତାଙ୍କର୍ ଚ୍ୟାନେଲ୍ ନାଁ ଲେଖିଦେବୁ, ବଢ଼ିଆ ଦେଖସି। ପବିତ୍ର କଚିମ, ପବିତ୍ର କଚିମ ଅଫିସିଆଲ ଦେଖି ପାରୁଥିବସ୍, ଲେଖିଦେଲି। ଆର୍ ଇ ସାଇଡ୍ ନେ ଆନବାସ୍, ଇ ଲଗେ ମାରିଦେବାସ୍। ତୁମେ ଆଡ଼ଜଷ୍ଟମେଣ୍ଟ କରି କୋନ୍ ଲଗେ ମିଶା ରଖିପାରସ୍। ଯେତେ ବି ପୋଷ୍ଟର ହଉ, କମେଡି ଭିଡ଼ିଓ ପୋଷ୍ଟର, ଫଣ୍ଟ ଲଗେ ଯିବାସ୍। ଆର୍ ଇ ତମର ଜୋନ୍ ଫଣ୍ଟ ଇଚ୍ଛା ହେଇସି, ସେ ଫଣ୍ଟକେ ନେଇଯିବାସ୍। ପବିତ୍ର କଚିମ ଅଫିସିଆଲ ହେଇଗଲା, ଦେଖି ପାରୁଥିବସ୍। ଟିକେ ଛୋଟ ବନେଇଦେବି, କାଏଁ କାଜେ ବୋଲଲେ ଥମ୍ବନେଲ୍ ମିଶା ଟିକେ ଭଲ୍ ଦେଖସି, ଦେଖି ପାରଲସ୍। ତ ଆର୍ ଲେଖିଦେବୁ କୋରାପୁଟିଆ କମେଡି, ଟେକ୍ସଟ ଲଗେ ଯିବାସ୍, ନ୍ୟୁ ଟେକ୍ସଟ କାଟିଦେବାସ୍, କୋରାପୁଟିଆ ଦେଶିଆ କମେଡି ଦେଖି ପାରୁଥିବସ୍, ଲେଖିଦେଲି। ଇ ଲଗେ ଆନବାସ୍, ଟିକେ ଛୋଟ କରିଦେବାସ୍। ଛୋଟ କରି ସାରିଲା ପରେ ଫଣ୍ଟ ଲଗେ ଯିବାସ୍, ତମର ମନ ଇଚ୍ଛା କୋନ୍ ଫଣ୍ଟ ଦେବାସ୍, ସେ ଫଣ୍ଟ ଦେଇପାରସ୍। ମୁଇଁ ଦେବି ଗୋଟେ ଫଣ୍ଟ, ଏଇ ଫଣ୍ଟକେ ଦେଇଦେବି। ଟିକେ ଦେଖି ପାରୁଥିବସ୍, ଖାଇ ସୁନ୍ଦର ଦେଖଲାନି, ବଢ଼ିଆ। ତ ଗାଇସ୍, ଆର୍ ଟିକେ କାଇଁଟା ମିଶା ଦେଇଦେବୁ, ଇମୋଜି ଚିହ୍ନ ଗୋଟେ ଦେଇଦେବୁ। ଟେକ୍ସଟ ଲଗେ ଯିବାସ୍, ଇମୋଜି ଆଣବାସ୍, ନ୍ୟୁ ଟେକ୍ସଟକେ କାଟିଦେବାସ୍, କାଟିକରି ଇମୋଜି ଲଗେ ଯିବାସ୍, ହସବା ଇମେଜ୍ ଦେଇଦେବୁ, ହସନେ ବାଲା। ତ ଏଇ ଦେଖି ପାରୁଥିବସ୍ ଆଇଲା, ସାଇଜ୍ ଲଗେ ଯିବାସ୍, ସାଇଜ୍ ଲଗେ ଯାଇକରି ଟିକେ ବଢ଼େଇ ଦେବାସ୍, ଆର୍ ଏ ଲଗେ ଆଡ଼ଜଷ୍ଟମେଣ୍ଟ କରି ରଖିଦେବାସ୍। ଦେଖି ପାରୁଥିବସ୍, ତୁମର ଅନୁସାରେ ଏଇଟାକୁ ରଖବାସ୍। କୋନ୍ ଲୋକ୍ କାଏଟା ଲଗେଇବାର ଅଛି, ସବୁ ଲଗେଇବାସ୍। ଦେଖିପାରୁଥିବାସ୍ କେତେ ସୁନ୍ଦର ଦିଖୁଛେ। ଟିକେ ହେଲେ ବି ଟିକେ ଭଲ୍ ନି ଆଏ। ଟିକେ ଆର୍ ଦେବୁ କିନି କାଏଟା ମାନେ। ଟିକେ ରୁହା। ଦେଖିପାରୁଥିବାସ୍, ଆର୍ କିଛି ଗୋଟେ ଲେଖିଦେବୁ, ତେବେ ପୋଷ୍ଟର ମିଶା ଭୟଙ୍କର ଦିଖସି। କୋରାପୁଟିଆ ନ୍ୟୁ କମେଡି, କୋରାପୁଟିଆ ନ୍ୟୁ କମେଡି। ଦେଖିପାରୁଥିବାସ୍, ପାଖେ ଦେଇଦେବୁ। ୟାର କାଜେ ଗୋଟେ ଫଣ୍ଟ ଲଗେଇଯିବାସ୍। ତମର କେନ୍ତି ଫଣ୍ଟ ଦେବେ, ସେ ଫଣ୍ଟ ଦେଇଦେବାସ୍ ହେଲା। କୋରାପୁଟିଆ କମେଡି ହେଇଗଲା। ଦେଖିପାରୁଥିବାସ୍, ଯଦି କଲର୍ ମିଶା ଚେଞ୍ଜ କରିପାରବାସ୍ ବୋଇଲେ କଲର୍ ମିଶା ଚେଞ୍ଜ କରିପାରବାସ୍। କଲର୍ ଲଗେଇ ଯିବାସ୍, କଲର୍ ଲଗେଇ ଦେଇପାରୁଥିବାସ୍, କଲର୍ ଅଛି, କଲର୍ ଲଗେଇ ଯାଇକରି ଯେନ୍ତି କଲର୍ ମିଶା ଦେଇପାରବାସ୍। ଦେଖିପାରୁଥିବାସ୍, ମୋର ୱାଇଟ୍ ଏକା ଭଲ୍ ଅଛି, ଭଲ୍ ଦିଖୁଛେ। ତ ଏନ୍ତି ବନାବେ କୋରାପୁଟିଆ କମେଡି ମନର ପୋଷ୍ଟର। ତ ଗାଇସ୍, ଦେଖଲାସ୍, ଏନ୍ତି ବନାବେ କୋରାପୁଟିଆ କମେଡି ମନର ପୋଷ୍ଟର। ତ ଗାଇସ୍, ଭିଡ଼ିଓ କେନ୍ତି ଲାଗଲା? ଭଲ୍ ଲାଗଲା ବୋଇଲେ ଆମର ଚ୍ୟାନେଲ୍ ଲଗେ ନୂଆ ଆସଲା ଅଛିସ୍, ଆମର ଚ୍ୟାନେଲ୍କେ ଲାଇକ୍ କରା, ସେୟାର କରା, କମେଣ୍ଟ କରା, ଆରି ସବସ୍କ୍ରାଇବ୍ କରବାଟା ନାଇଁ ପାସରା। କାଏ କାଜେ ବୋଇଲେ ଏନ୍ତି ରିଲେଟେଡ୍ ଭିଡ଼ିଓ ତମର ଲଗେ ପହଞ୍ଚି ଯାଏସି। ତ ଗାଇସ୍, ଆଜିର ପାଇଁ ଏତ୍କି, ନେକ୍ସଟ ଭିଡ଼ିଓ ଭେଟିବା। ଦେଖିପାରୁଥିବାସ୍, ଏନ୍ତି ଫଣ୍ଟ ଦରକାର ବୋଇଲେ କମେଣ୍ଟ କରା, ନେକ୍ସଟ ଭିଡ଼ିଓ ବନେଇକରି ତମକୁ ପ୍ରିଣ୍ଟ ଦେବି ହେଲା। ତ ଗାଇସ୍, ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ଜଗନ୍ନାଥ। ତ ଗାଇସ୍, ତ ଦେଖଲାସ୍ ଏନ୍ତି ପୋଷ୍ଟର ବନାବାତ କମେଡି ଭିଡ଼ିଓ ତାର। ଯଦି ଭିଡ଼ିଓ ଭଲ୍ ଲାଗଲା ବୋଇଲେ ଲାଇକ୍ କରା, ସେୟାର କରା, ତମର ଦୋସ୍ତ ମାନଙ୍କଟା। ଏନ୍ତି ଅପଲୋଡ଼ କରୁଆସ ବୋଇଲେ ଭିଡ଼ିଓ, କୋନ୍ ରିଲେଟେଡ୍ ଭିଡ଼ିଓ ଦରକାର କମେଣ୍ଟ କରା ହେଲା, କମେଣ୍ଟ ଲଗେ ଜଣା। ତ ଗାଇସ୍, ରହିଲି, ଜୟ ହିନ୍ଦ, ବନ୍ଦେ ମାତରମ୍।